रानी जैसे स्नान करने ऋषि को लेते एपर्यंत फेरबार बेला हटला कहीं मने मोर पाप हूँ कि मार्ची काले किसी अघटन है तो काले किसी अघटन है नहीं तो अरे कह भेंडी तुम बड़ी कांदुच कहीं अरे कह भेंडी कह अरे कांदुच कहीं भेंडी अरे कह भेंडी कह सब सरीगला अरे कौन सरीगला भेंडी कह भेंडी भेंडी अरे कह अरे कांदुच कहीं भेंडी रसगुल्ला नदी हाँ भेंडी रानी माँ हाँ रानी माँ कह रानी माँ रसगुल्ला नदी हाँ भेंडी कह भेंडी गभीर जलागा भेंडी प्रखर सो भेंडी प्रबल पानी हाँ भेंडी रानी माँ कहला रानी माँ अरे कह भेंडी स्नान करने जाइथिला हाँ भेंडी स्नान करथिला भेंडी कर सुअर नहीं भेंडी भेंडी अनेक चेष्टा करते चढ़क पानी बदल भेंडी मुआगा ऊपर राने मार्सुआर तुम्हें मिथ्या कह भेंडी तुम्हें मिथ्या कह हाँ भेंडी तुम्हें मिथ्या कह भेंडी तुम्हें मौसा सत्य कहते महाराज रानी को दायित्व तो बोलती राणी माँ को से नदी में फसाई देलु चली जा मो सामग्र चली जा कहूँ नारी हत्या पाप कर पूर्व मो सामग्र चली जा कहूँ रानी माँ को उद्धार करवा मणिमा चालुंदर मणिमा सन्नन सामंद नहीं समस्त राज्यवासी डाकी नहीं रसगुल्ला नदी को रानी माँ को उद्धार करवा मु आगे समस्त को डाकी नहीं कि जाऊं या भाई मानो क्या को धर धाई आछो भाई रानी माँ नदी रो भाछो हमें उद्धार करियो भाई धाई आछो माने आपन मो धाछन दाई आपन आछन मु सब लो डाकु सतरे पति सतरे तुम्हें कौन मत छाड़ी चली गला क्यों रेवती किपरि अच्छा तुम्हें मो पाख को फेरी आस रेवती तुम बिना गोटे मुहूर्त भी बंची पारि नहीं फेरी आस रेवती मो पाख तुम्हें फेरी आस रेवती फेरी आस ना रानी को उद्धार करने निश्चय जी जदि यहाँ पचर किए कूट चक्रांत कर जीवत समाधि सार खार करदेवी एवं न कर आ बुझी नेबी जे मो जीवनटा एक महानाटक केवड़े जीवा आवश्यक नहीं पुत्र ए देख उद्धार करी आनी रेवती सुंदरी तुमर किछि होइनी त रेवती को रेवती तुमर किछि होइनी रेवती केवल माँ कथा मुझे तुम कल को फेरी स्वामी माँ तान होते तुम रेवती के तुम सबुदिन पाई हराई रेवती केवल माँ कथा मुझे तुम कल को फेरी किए तुम्हें माँ मोर भांगी जाइथो काठी कुटार बाया बसाटी को तुम्हें स्वर्ण महल परिणत करदेल दिया माँ तुम्हारा परिचय दिया माँ तुम परिचय दिया माँ बोली डाकुछु माँ पुणी परिचय पचारुछु माँ केबे सुन माँ परिचय कह माँ सुन माँ मुहियोटी नागराजा बासुकी भोगिनी कश्यप मोहर पिता कद्रुमुआ जना
नारायण नारायण श्रीमन नारायण देवर्षि राजा देवर्षि आज तोर की अम्भाग राजा देवर्षि स्वयं पाताल जननी नागमाता आज तोहरी हुआसे देवर्षि नागमाता को देखी ए देवर्षि नार जाई धन्य होई गला देवर्षि माता प्रणाम माता आमर प्रणाम ग्रहण करतु देवर्षि यशस्वी भाव राजा बुझिल राजा चंद्रधर देवर्षि माँ पाताल जननी नागमाता पाई तुम्हें तुम संसार पाई सारिछ देवर्षि तेणु भक्ति पूजा कर तांकु हाँ देवर्षि देखिब अल्प दिने संतान संतति धरी खुशी जीवन यापन कर देवर्षि। हाँ हाँ खुशी जीवन यापन कर देवर्षि। आसिब शुभ सकाळ आसिब शुभ सकाळ हुइबा सूरज रे बुणी देई नाली नेली मुरुजा मुरुजा बुणी देई नाली नेली मुरुजा पाताळे बाचुकी पृथ्वी कुठेकी पाताळे बाचुकी पृथ्वी कुठेकी धरिଥିବା କଥା ତୁମେ ନ ଜାଣ କି पाताळे बाचुकी पृथ्वी कुठेकी धरिଥିବା କଥା ତୁମେ ନ ଜାଣ କି ଜାଣିଛି ଏ ବିଶ୍ୱ ସାମ୍ରାଜ୍ୟ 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 ବୁଣି ଦେଇ ନାଲି ନେଇ ମୁରୁଜ ମୁରୁଜ ବୁଣି ଦେଇ ନାଲି ନେଇ ମୁରୁଜ गर्भरे तुमर अति शिशु छारा गर्भरे तुमर अति शिशु छारा बुझिले माँ सुखे हेबु पारा गर्भरे तुमर अति शिशु छारा बुझिले माँ सुखे हेबु पारा ताका देशु मन अरजा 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 बुणी देई नाली नेली मुरुजा बुणी देई नाली नेली मुरुजा अवश्य अवश्य देवर्षि नारायण नारायण मो पिंडरे प्राणवायु थिबा पर्यंत सदा सर्वदा पूजा करथिबी माता मनसाଙ୍କୁ चंद्रधरा किंतु एठी निश्वास को विश्वास नहीं राजा चंद्रधर देवर्षि असमय विष्णु गधपद धरी आउ जरासन को बध कर सारा पर देवर्षि गध किए विष्णु किए एक कथा स्वयं नारायण भूली जाते नारायण नारायण देवर्षि आउ तुम्हें तो स्वार्थरे तैयारी होता सामान्य मनुष्य देवर्षि जदि नागमाता पाई तुम अच्छी अंतर भक्ति देवर्षि तेरे सत्य सत्य त्रिबार सत्य कर सदा सर्वदा पूजा कर माता नागदेवी को हाँ हाँ माता नागदेवी को अवश्य माता अवश्य देवर्षि सत्य सत्य त्रयबार करुछि शपथ राजा सदा सर्वदा पूजा करथिबी माता मनसाଙ୍କୁ चंद्रधरा करुछि शपथ आहे तपवंत चाहि सूर्य शशंकर करुछि शपथ आहे तपवंत चाहि सूर्य शशंकर অবন্তি নগরে প্রতি ঘরে
ଅବଶ୍ୟ ଦେବଶ୍ରୀ ସଦା ସର୍ବଦା ପୂଜା କରୁଥିବି ମାତା ମନସା। ରାଜା ତୁମେ ସେୟା କର ରାଜା, ସଦା ସର୍ବଦା ପୂଜା କର ମାତା ନାଗଦେବୀଙ୍କୁ। ହଁ ହଁ ମାତା ନାଗଦେବୀଙ୍କୁ। ମାତା ମୁଁ ବିଦାୟ ନେଉଛି ମାତା, ପ୍ରଣାମ ମାତା। ଧନ୍ୟ ମାତା ଧନ୍ୟ ହେଲି ପୁତ୍ର, ମାତା ତୋର ଏପରି ଆତିଥ୍ୟତା ମାତା ମୋ ହୃଦୟ କନ୍ଦରକୁ କିଣି ନେଇଛି ପୁତ୍ର, ମାତା ମୋ ହୃଦୟ କନ୍ଦରକୁ କିଣି ନେଇଛି। ଆମର ପ୍ରଣାମ ଗ୍ରହଣ କରନ୍ତୁ ମା। ଯଶସ୍ୱୀ ଭବ ପୁତ୍ର। ପୁତ୍ର ମୁଁ ଏଥର ଆସୁଛି ପୁତ୍ର, ବିପଦ ଆସିଲେ ମତେ କରିବ ସ୍ମରଣ। ନିଶ୍ଚୟ ନିଶ୍ଚୟ ରକ୍ଷା କରିବି ତୁମକୁ ସବୁ ବିପଦ ଗର୍ଭରୁ। ହଁ ପୁତ୍ର, ସବୁ ବିପଦ ଗର୍ଭରୁ ମୁଁ ଏଥର ଆସୁଛି ପୁତ୍ର। କଲ୍ୟାଣ ରେବତୀ ସତରେ ରେବତୀ, ଯଦି ତୁମର ଆଜି କିଛି ହୋଇଯାଇଥାନ୍ତା ମୁଁ ଗୋଟାଏ ମୁହୂର୍ତ୍ତ ବି ବଞ୍ଚି ପାରିନଥାନ୍ତି। ଏ ଲୁହେ ଲେଖାଇଥାନ୍ତା ଆଉ ଗୋଟେ ନୂଆ ଇତିହାସ। ସ୍ୱାମୀ ମୋ ଜୀବନକୁ ଅଗ୍ନି ସମର୍ପଣ କରି ନାଇଁ ସ୍ୱାମୀ, ଏ ସମାଜକୁ ଜଣାଇ ଦେଇଥାନ୍ତି ଯେ ମୋ ଜୀବନଟା ଏକ ମହାନାଟକ। କେବଳ ସେହି ଯୁଗପତି କଳି ପାଇଁ ଆଜି ଶିବ ନିନ୍ଦା କରୁଛି ଜଗତ। ଅପେକ୍ଷା କର ରେ ଯୁଗପତି କଳି। ଉପଯୁକ୍ତ ସମୟରେ ସାଚି ଦେବି ତୁମ କଲା କର୍ମର ଫଳ। ଆଉ ଏଥିରେ ଯଦି କେହି ପ୍ରତିବନ୍ଧକ ସାଜିବାକୁ ଚେଷ୍ଟା କରେ ତେବେ ଜାଗି ଉଠିବ ମୋର ପିନାକି ତ୍ରିଶୂଳ, ଖୋଲିବ ମୋର ତୃତୀୟ ନୟନ। ବାଉଁଶ ବଳି ହୋଇ କରିବି ମୁଁ ନଟରାଜ ନୃତ୍ୟ। ପ୍ରଣାମ ସ୍ୱାମୀ। ସ୍ୱାମୀ ଶିବାନୀ, ଏ ଅମ୍ବିକା ଆଜି ଏ କ'ଣ ଶୁଣୁଛି? କେଉଁ କଥା ଶିବାନୀ? ଯୁଗପତି କଳି ପୁଣି ତୁମର ବିରୁଦ୍ଧାଚରଣ କରିଛି ପାର୍ବତୀ, ବିରୁଦ୍ଧାଚରଣ କରିଛି ସେ। ଅହଙ୍କାର ବଶବର୍ତ୍ତୀ ହୋଇ ନିନ୍ଦା କରୁଛି ସେ ଦେବ ଦେବ ମହାକାଳ ଶିବ। ସ୍ୱାମୀ ସଂକଳ୍ପ କରିଛି ଶିବାନୀ ସୃଷ୍ଟିରେ କରାଇ ନ ଦେବ ଶିବ ଉମା ପୂଜା। ସ୍ୱାମୀ ସକଳ ଦେବତାଙ୍କୁ ଚରଣେ ଖଟାଇବା ପାଇଁ କରିଛି ସେ ଅତୁଟ ପ୍ରତିଜ୍ଞା। ନାଇଁ ସ୍ୱାମୀ ନାଇଁ, ମୁଁ କିନ୍ତୁ ତାହାର ସେ ଅତୁଟ ପ୍ରତିଜ୍ଞାକୁ କେବେ ପୂରଣ କରାଇଦେବି ନାହିଁ। କାରଣ
ସହିପାରେ ସ୍ୱାମୀ ନିନ୍ଦାକୁ କେବେ ସହିପାରେ ନା ଆବଶ୍ୟକ ପଡ଼ିଲେ ସ୍ୱାମୀଙ୍କ ସମ୍ମାନ ଫେରାଇ ଆଣିବାକୁ ଯାଇ ଧରିପାରେ ମୁଁ କାଳି କୁରାଳି ରୂପ ହସ୍ତେ ଧରି ଖଣ୍ଡା ଘରକର ଶିବାନୀ ପାନ କରିବି ତା କଞ୍ଚାରୁ ଧୀର ନ ଚିହ୍ନିଲା ପାପ ଚାର ନିନ୍ଦିଲା ଶଙ୍କର ଶିବାନୀ ନ ଚିହ୍ନିଲା ପାପ ଚାର ନିନ୍ଦିଲା ଶଙ୍କର ପଦ୍ମ ଫାକା ନିଶ୍ଚୟ ବିରୁଦ୍ଧିଲା नारायण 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 प्रणाम पिता प्रणाम माता देवर्षि माता ଦେବର୍ଷି प्रभु ତୁମେ ପୁଣି ଏ କଳା ସକନ୍ଦରେ प्रभु ଆସିବାକୁ ଇଚ୍ଛା ନଥିଲେ ମଧ୍ୟ ମୁଁ ଆସି ରହିପାରିଲି ଯେ କହିଲି ନାରଦ ପ୍ରଭୁ ଦେବର୍ଷି ଦେବାକୁ ଏକ ଦୁଃସମ୍ବାଦ ପ୍ରଭୁ ଦେବର୍ଷି ଆଉ ସେ ସମ୍ବାଦ ଶୁଣିଲା ମାତ୍ରେ ତୁମ ପାଦ ତଳୁ ମାଟି ଖସିଯିବ ପ୍ରଭୁ ନାରାୟଣ ନାରାୟଣ ଦେବର୍ଷି ମନରେ ଦ୍ୱନ୍ଦ୍ୱ ନ ରଖି ଶୀଘ୍ର ପ୍ରକାଶ କରନ୍ତୁ ଦେବର୍ଷି ପ୍ରଭୁ। କଣ ହୋଇଛି ଦେବର୍ଷି କୁହ ଦେବର୍ଷି କୁହ ପ୍ରଭୁ ବାସୁକି ଭଗିନୀ ମନସ ନାଗୁଣୀ ପ୍ରଭୁ ଆସୁଛନ୍ତି ଏଇ ମତ୍ୟଧରା ଧାମେ ନାରାୟଣ ନାରାୟଣ ଦେବର୍ଷି। ପ୍ରଭୁ ମୁଁ ମନ କହୁଛି ଏ ନରଜାତି ସମସ୍ତ କରିବେ ପାତାଳ ନାଗୁଣୀର ପୂଜା ପ୍ରଭୁ ନାଇଁ ଦେବର୍ଷି ଆଉ ସମସ୍ତେ ଭୁଲି ଯିବେ ତିନିଥକ ପୂଜା ପ୍ରଭୁ ନାରାୟଣ ନାଇଁ ଦେବର୍ଷି ଶୀଘ୍ର କରନ୍ତୁ ପାୟ ହେ ମହାଦେବ ମୃତ୍ୟୁଞ୍ଜୟ ଦେବର୍ଷି ଶୀଘ୍ର କରନ୍ତୁ ପାୟ ହେ ମହାଦେବ ମୃତ୍ୟୁଞ୍ଜୟ নহিলে সন্ধান জীব পতনন নহিলে সন্ধান জীব পতনন কীর্তি হেব বিসময় হে শীঘ্র করন্তু উপায় শীঘ্র করন্তু উপায় হে শীঘ্র করন্তু উপায় প্রভু বাসুকি ভগিনী মন চালা করি মতরে হইব পূজা হে মতরে হইব পূজা প্রভু তিনাথক নামে মধ্য ধরা ধানে বাজিব নিন্দার বাজা হে বাজিব নিন্দার বাজা হই মহাদেব সহিতি পারিব হই মহাদেব সহিতি পারিব মথা হইব ক্ষয় হে শীঘ্র করন্তু উপায় শীঘ্র করন্তু উপায় হে শীঘ্র করন্তু উপায় প্রভু দেব সংবিধান হইতিব
বচন নাই দেব ঘটিব বহু বচন হে ঘটিব বহু বচন নাগুলির বিষ করি দেব ধ্বংস দেবশ্রী। নাচ দিব চরাচর হে নাচ দিব চরাচর কহাই সুমন বিভু পদ ধ্যান কহাই সুমন বিভু পদ ধ্যান পুরাণকু করি লয় হে নিঘ করন্তু কায় নিঘ করন্তু কায় হে নিঘ করন্তু কায় আই দেবর্ষি নাই কালে কালে নাগ পূজা নহব এ মর্ত্যমহী মণ্ডল এ ভোଳାନାଥ ଶିବ ଥାଉ ଥାଉ ତାର ସେ ସଂକଳ୍ପଟା କେବେ ସିଦ୍ଧି ହେବାକୁ ଦେବ ନାହିଁ ହଁ ହଁ ସିଦ୍ଧି ହେବାକୁ ଦେବ ନାହିଁ ଦେବର୍ଷି ଦେବତାଙ୍କ ବୈରୀ ସାଥୀ କେହି ଜଣେ ଦେହ ଧରି ରହି ନାହିଁ ଏ ବିଶ୍ୱ ଦରବାର নারায়ণ নারায়ণ ମର୍ତ୍ତ୍ୟପୁରେ ପୂଜା ପାଇବାର ଆଶା ରଖି ହୋଇଛି ସେ ଦେବତା ବିରୋଧୀ ଦେଖିବି ଦେଖିବି କିପରି ମର୍ତ୍ତ୍ୟପୁରେ ପୂଜା ପାଇବ ସେ ପାଷାଣ୍ଡୀ ନାକୁଣି ଏ ସମଗ୍ର ଜନ ସମାଜ ଦେଖିବ ଏ ଭୋଳାନାଥ ଶିବ କିପରି ତାର ବିଷ ଦାନ୍ତଟାକୁ କରୁଛି ଉତ୍ପାଟନ ହଁ ହଁ କରୁଛି ଉତ୍ପାଟନ କାରଣ ମୋ ଦେବ ଦେବ ମହାଦେବ ମହାକାଳ দেবর্ষি ମୁଁ ମଧ୍ୟ ଶିବାନୀ নারায়ণ ମୁଁ নারায়ণ ମଧ୍ୟ ରୁଦ୍ରାଣୀ ଆଉ ଏ ସଂସାରର ମଙ୍ଗଳ ପାଇଁ ମୁଁ ନେଇପାରେ ରୁଦ୍ର ରୂପୀ ରୁଦ୍ରାଣୀ ସାମାନ୍ୟ ଗୋଟାଏ ନାଗୁଣୀ ହୋଇ ଇଚ୍ଛା କରିଛି ପୂଜା ପାଇବ ଏ ମର୍ତ୍ତ୍ୟ ଧରାଧାମେ ମାତା। ନାଇଁ ଦେବର୍ଷି ନାଇଁ ତାର ସେ ଇଚ୍ଛାକୁ ମୁଁ ଇଚ୍ଛାରେ ରଖିଦେବି ହଁ ହଁ ତାର ସେ ଇଚ୍ଛାକୁ ମୁଁ ଇଚ୍ଛାରେ ରଖିଦେବି ଛର ନାଗୁଣୀ କରିଛି ସାହସ ମର୍ତ୍ତ୍ୟପୁରରେ କରିବ ବାସ। ଛର ନାଗୁଣୀ କରିଛି ସାହସ ମର୍ତ୍ତ୍ୟପୁରରେ କରିବ ବାସ। ତାର ବିଷ ଦାନ୍ତ ଦେବି ଝଡ଼ାଇ କାନ୍ଦୁଥିବ ଦାଣ୍ଡେ ମୁଣ୍ଡ ବାଡ଼େଇ। ସବୁ ମୂଳକୁ କାଟିଲା ବୈରୀ ବିନାକି ମୁନେ ଦେବି ଅନ୍ତର। ଦେଖି ମୋହର ସୀମା ଶପତି ଦିନ ସୁମନ କରଇ ଭଗବତୀ। ଦେବର୍ଷି, মাতা ମୁଁ ମଧ୍ୟ ଶିବଙ୍କ ଘରଣୀ ଶିବାନୀ নারায়ণ নারায়ণ ରୁଦ୍ରଙ୍କ ଘରଣୀ ରୁଦ୍ରାଣୀ ସାମାନ୍ୟ ଗୋଟାଏ ନାଗୁଣୀ ହୋଇ ଇଚ୍ଛା କରିଛି ପୂଜା ପାଇବ ଏ ମର୍ତ୍ତ୍ୟ ଧରାଧାମେ ନାଇଁ ଦେବର୍ଷି ନାଇଁ ମୁଁ କିନ୍ତୁ ଏହା କେବେ କରାଇ ଦେବି ନାହିଁ ଆସୁଛି ଦେବର୍ଷି ଆସୁଛି। মাতা নারায়ণ নারায়ণ শ্রীমন নারায়ণ লাগিগলা থর অসল কলিটা ଆଉ କାଳ ବିଳମ୍ବ ନ କରି ଅତି ଶୀଘ୍ର ଯାଇ ପହଞ୍ଚିବା ସେଇ ଗ୍ରହରାଜ ଶନିଙ୍କ ନିକଟରେ ଆଉ ଗ୍ରହରାଜ ଶନିଙ୍କ ନିକଟରେ ପ୍ରବେଶି ବଜାଇ ଭାଇ କଳିର ବିଣାଟ ତାପରେ ଆରମ୍ଭ ହୋଇଯିବ ନାରାୟଣ ନାରାୟଣ ଶ୍ରୀମନ ନାରାୟଣ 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 ଶ୍ରୀମନ ନାରାୟଣ ନାରାୟଣ ନାରାୟଣ
ତପର କଳି ଏ ଚାରି ଯୁଗରେ ବାସ କରୁଥିବ ଦେବତା ମାନଙ୍କର ଶକ୍ତି ସାମର୍ଥ୍ୟକୁ ଦେଖି ବିଧାତା ଦେଇଛି ସଭିଙ୍କୁ ଆସନ କିନ୍ତୁ ମୁଁ ସୂର୍ଯ୍ୟଙ୍କ ସୁତ ଶନି ଗ୍ରହ ରାଜ ବୋଲାଉଛି ସ୍ୱର୍ଗ ମର୍ତ୍ୟ ପାତାଳ ଭୁବନ ଯାହାର ଉପରେ ପଡ଼ିବ ମୋର କୋପ ଦୃଷ୍ଟି ସର୍ବହରା ହୋଇ ବୁଲିବ ଏ ଦୁନିଆ ଦାଣ୍ଡରେ नारायण नारायण श्रीमन नारायण ଦେବର୍ଷି ଏଠାରେ ପୁଣି ତୁମେ ଶନିଦେବ ତୁମ ପୂଜାର୍ଚ୍ଚନାରେ ଆଉ ଜଣଙ୍କର କପଦୃଷ୍ଟି ପଡ଼ିଲାଣି ନାରାୟଣ ନାରାୟଣ ଦେବର୍ଷି ଶନିଦେବ ହସିବାକୁ ଇଚ୍ଛା ନଥିଲେ ମଧ୍ୟ ତୁମେ ମତେ ହସାଇବାକୁ ବାଧ୍ୟ କରୁଛ ବାଧ୍ୟ କୁହ ଦେବର୍ଷି କିଏ ଅବା ଜନ୍ମିଛି ଏ ମହିମଣ୍ଡଳରେ ଏ ଶନିଦେବ ସଙ୍ଗେ ପୁଣି ହୋଇବ ସମାନ ଶନିଦେବ ଜନ୍ମିଛି ଶନିଦେବ ଜନ୍ମିଛି କଂସକୁ ବଧ କରିବା ପାଇଁ ଯେପରି କୃଷ୍ଣ ଆଉ ବଳରାମ ଜନ୍ମିଥିଲେ ଠିକ ସେହିପରି ତୁମ ପୂଜାର୍ଚ୍ଚନାକୁ ଭଗ୍ନ କରିବା ପାଇଁ ପାତାଳୁ ଆସୁଛନ୍ତି ନାଗୁଣୀ ମନସା ନାରାୟଣ ନାରାୟଣ ନାଇଁ ଦେବର୍ଷି ନାଇଁ ମରି ବସେ ପାତାଳ ନାଗୁଣୀ ଏ ଶନିର ନେତ୍ରାନଳରେ ପୋଡ଼ି ଜଳି ହୋଇଯିବ ଭସ୍ମ हे ग्रह राजा एक घटना है आज हे ग्रह राजा ଦେବର୍ଷି हे ग्रह राजा एक घटना है आज शनिचर पूजा छाड़ी शनिचर पूजा छाड़ी शनिचर पूजा छाड़ी शनिचर पूजा छाड़ी नागुणी हेला पूजा पातालु आसी नागुणी मतरे बास घरारे पातालु आसी नागुणी मतरे बास घरारे मथार मणि करिछि मथार मणि करिछि मथार मणि करिछि मथार मणि करिछि अवंती चंद्र राज्य है जाओ तुम्हें मत्स्य पूरा पूजा करनी जाओ तुम्हें मत्स्य पूरा पूजा करनी नहिले निंदा पाइब नहिले निंदा पाइब नहिले निंदा पाइब नहिले निंदा पाइब सुमन भासे आज हे ଯିବି ଦେବର୍ଷି ଏହି ମୁହୂର୍ତ୍ତକ ମଧ୍ୟରେ ଯିବି ଅବନ୍ତୀ ନଗରୀ ଜଣାଗଲା ଦେବର୍ଷି ରାଜା ଚନ୍ଦ୍ରଧର ଚାଳ ଉପରେ ବସିଲା କାଳ ଛୁଞ୍ଚାଣ ଆଉ ରାବିଲାଣି ଅଶୁଭର ଉଲ୍କ ଦେବର୍ଷି ରାବିଲାଣି ଅଶୁଭର ଉଲ୍କ ଆଜି ମୁଁ ଯିବି ନାଗୁଣୀର ତାଳ ପଣ ଭାଙ୍ଗିବି ଆଜି ମୁଁ ଯିବି ଆଜି ମୁଁ ଯିବି ନାଗୁଣୀର ତାଳ ପଣ ଭାଙ୍ଗିବି ଆଜି ମୁଁ ଯିବି
কলা চন্দ্রধর হেব সেই তারকা পাই কাল সত্য মু সাজিবি আজি বুঝিবি ওঠাই মোহর দূত বান্ধি আনি বিতুরিত ওঠাই মোহর দূত বান্ধি আনি বিতুরিত সুমন কহে গুরুপদ সেবি আজি বুঝিবি নারায়ণ নারায়ণ শনিদেব দেবর্ষি তুমি সেয়া কর শনিদেব তা নহলে নাগুণীর সাহস বড়িଯିବ এই মত্য ধরা ধামে নারায়ণ নারায়ণ শ্রীমন নারায়ণ দেবর্ষি নয় দেবর্ষি না নিশ্চয় দেবর্ষি পঠাইবি সেনা দক্ষক মোহর অপন্তি নগরে ও গ্রহদণ্ড গ্রহদণ্ড ଗ୍ରହରାଜ ଶନିଙ୍କର ଜୟ ହେଉ ମୋର ପ୍ରଣାମ ଘେରନ୍ତୁ ଗ୍ରହରାଜ গ্রহদণ্ড ଗ୍ରହରାଜ অবিলম্বে চলে যাও তুমি অবন্তী নগরে রাজা চন্দ্রধরটাকু বন্দী করে নেই আস মোহর কারাগার মধ্যে ଗ୍ରହରାଜ ରାଜା ଚନ୍ଦ୍ରଧର ଯେ ଆମର ପ୍ରିୟ ପାତ୍ର ବନ୍ଦୀ ପୁଣି ରାଜା ଚନ୍ଦ୍ରଧରକୁ ଆପଣ ଏକଥା କହିପାରୁଛନ୍ତି ଗ୍ରହରାଜ নয় গ্রহদণ্ড নয় ଗ୍ରହରାଜ সে পপিতা মোহর পূজার্চনা ন করে পূজার্চনা করুছি গোটাଏ পাতাল নাগুণীর ଗ୍ରହରାଜ বুঝাই কহিব তাহাকু মোহর পূজা করিবাকু ଆଉ ଯଦି ତୁମ କଥାରେ ଅବାଧ୍ୟ ହୁଏ ତାହେଲେ ତହାର ଶିରରେ ଦେବ କଠୋର ଯନ୍ତ୍ରଣା ଗ୍ରହରାଜ ଅଶୋଚି ଗ୍ରହଦଣ୍ଡ ଅଶୋଚି ଓ ପ୍ରବଳ ପ୍ରତାପୀ ଯୁଗରାଜ କଳି ଏ କଳି ଯୁଗଟା ହେଉଛି ମୋ ପାଇଁ ଗୋଟାଏ କାଚର ଘର କେବେ ଭାଙ୍ଗି ପାରେ ତ କେବେ ଚୋରି ଦେଇ ହସିଥାଏ ମନ ଖୋଲା ହସ ଆଉ ଦରକାର ପଡ଼ିଲେ ମୁହୂର୍ତ୍ତକ ନେଇଯାଏ ସଂସାର ନିକଟେ ମୋହର ଆଦେଶ ମାନି ଚଳନ୍ତି ଏ ବିଶ୍ୱ ଚରାଚର ଆଉ ଯିଏ ଅମାନ୍ୟ ହୁଏ ମୋ ତାକୁ ଚାପିଥାଏ ତଳକୁ ତଳକୁ ସତ୍ୟ ଧର୍ମ ନ୍ୟାୟକୁ ମୁଁ ନଦୀ ଆଶ୍ରୟ କାରଣ ମୁଁ ହେଉଛି ଯୁଗପତି କଳି ওই যুগরাজ বলি জানন্তু সংসার মোহর আদেশ মানি চলিথান্তি নর ইয়ে ন মানে মো কথা ইয়ে ন মানে মো কথা ভোগিথায় সিনা ভব ব্যথা পর পরে কলি যুগ পর পরে কলি যুগ পরে এ যুগরে রহিছি মু আগ সর্বে মোর কথা মান সর্বে মোর কথা মান মো পরা এ যুগর রাজল
ବଡ଼ କୁଟ କପଟି ଲମ୍ପଟି ଦେବ କଣ ବଡ଼ କୁଟ କପଟି ଲମ୍ପଟି ଦେବ କଣ କଳେ ଧରନ୍ତି ସଦା ମୋହରି ଚରଣ ତାଙ୍କୁ ନାହିଁ ମୋ ଭରସା ତାଙ୍କୁ ନାହିଁ ମୋ ଭରସା ତୁମରେ କରୁଛି କିନ୍ତୁ ଆଶା କଳି ଏ ମାତା ମନସା ମୋର ପ୍ରଣାମ ଗ୍ରହଣ କରନ୍ତୁ ମାତା ଆୟୁଷ୍ମାନ ଲାଭ ପୁତ୍ର ହଜାର ହଜାର ବର୍ଷ ଧରି ରହିଥା ଅମର ମାତା ହଠାତ୍ ଏ ଅକିଞ୍ଚନର ନିକଟେ ଆସିବାର ଉଦ୍ଦେଶ୍ୟ ମା ହଁ ପୁତ୍ର ଏକ ଦୁଃସ୍ୱପ୍ନ ଦେଖି ଆସିଥିଲି ତୋହରି ନିକଟେ ମାତା ଭାବିଲି କାଳେ ତତେ ପଡ଼ିଛି ବିପତ୍ତି ମାତା ସେଥିପାଇଁ ନ ଆସି ରହିପାରିଲି ନାହିଁ ପୁତ୍ର ମାତା? ମନ ମୋର ହେଲେ ବିଚଳିତ ମାତା? ହେଲେ, ତୁମେ ଏବେ ଠିକ ଅଛ ତ ପୁତ୍ର ମାତା? ତୁମର କିଛି ହୋଇନାହିଁ ତ ମାତା ଯାହାର ନାଗ ମାତା ଇଏ ଯୁଗର ରାଜା ଯୁଗପତି କଳି ତାର ପୁଣି ବିପତ୍ତି ତେବେ ଠିକ ଅଛି ପୁତ୍ର ଏବେ ନିଶ୍ଚିନ୍ତରେ ଫେରିଯିବି ପୁଣି ମୋର ପାତାଳପୁରକୁ ମାତା ତା ପୂର୍ବରୁ ତତେ ଗୋଟିଏ ଦାୟିତ୍ୱ ଦେବାକୁ ଚାହେଁ ପୁତ୍ର ମାତା କିନ୍ତୁ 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 କଣ ମାତା ଆଦେଶ ତୁମର ମଥାରେ ଚନ୍ଦନ କରିବି କୁହନ୍ତୁ ମାତା କି କାର୍ଯ୍ୟ ଅଛି ଏ କଳିର ନିକଟ ନା ଯଦି ସତ୍ୟ କରିବୁ ତେବେ ଯାଇ ପ୍ରକାଶ କରିବି ଅଭିଳାଷ ମୋର ମାତା ଏ ପୁତ୍ର ପ୍ରତି ଏତେ ଅଭିମାନ এই ଦେଖନ୍ତୁ ମାତା 10 ଦିଗ ଚାହିଁ ସତ୍ୟ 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 ତ୍ରୟବାର କରୁଛି ଶପଥ ଆପଣଙ୍କ ଆଦେଶକୁ ମୁଁ ଅକ୍ଷର ଅକ୍ଷରେ କରିବି ପାଳନ ତେବେ ଶୁଣ ପୁତ୍ର ଶୁଣ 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 ଯୁଗପତି ରେ ଅବନ୍ତୀ ନଗର ରାଜା ଆପଣଙ୍କ ଆଦେଶକୁ ମୋ ଅକ୍ଷରେ ଅକ୍ଷରେ ପାଳନ କରିବି ମା ପ୍ରତିଜ୍ଞା ତୁମର ନିଶ୍ଚୟ ହୋଇବ ସାଫଲ୍ୟ ମା ନିଶ୍ଚୟ ହୋଇବ ସାଫଲ୍ୟ ଜାଣିଥିଲି ପୁତ୍ର ତୁମେ ମୋର ଆଦେଶକୁ ନିଶ୍ଚୟ କରିବ ପାଳନ ମୁଁ ଏଥର ଆସୁଛି ପୁତ୍ର ଆସୁଛି ମାତା ମୋର ପ୍ରଣାମ ଗ୍ରହଣ କରନ୍ତୁ ମାତା ଯଶସ୍ୱୀ ଭବ ମାତା ନାଇଁ
ଧୂପ ଉତ୍ପନ୍ନ ହେଲା ପରି ମାତା ନାଗ ମାତାଙ୍କର ଆଉ ଏକ ଭକ୍ତ ହୋଇଛି ଉତ୍ପନ୍ନ। ନିଶ୍ଚୟ ରାଜା ଚନ୍ଦ୍ରଧରକୁ ଦେବି ମୁଁ ସୁରକ୍ଷା। ତା ନହେଲେ ଏ କପଟି ଦେବତା ମାନେ ପକାଇ ପାରନ୍ତି କପଟ ଚକ୍ର ବ୍ୟୁହ ମଧ୍ୟରେ। କାଳଦଣ୍ଡ କାଳଦଣ୍ଡ ଏ କାଳଦଣ୍ଡ। ଯୁଗପତି କଳିଙ୍କର ଜୟ ହେଉ। କୁହନ୍ତୁ ମଣିମା, କି ଆଦେଶ ଅଛି এই সেনাধ্যক্ষ কারাদণ্ড নিকটে? ଶୁଣ ସେନାଧ୍ୟକ୍ଷ କାଳଦଣ୍ଡ, ମଣିମା, এই অল্প সময় ପୂର୍ବରୁ ମୋର ଇଷ୍ଟ ଦେବୀ ମା ମନୁଷ୍ୟ ଆସିଥିଲେ। ତାଙ୍କ କହିବା କଥା ଅନୁସାରେ ଯାଅ ତୁମେ ଅବନ୍ତୀ ନଗର ମଣିମା, ଆଉ ସୁରକ୍ଷା ଦିଅ ରାଜା ଚନ୍ଦ୍ରଧରକୁ। ହଁ, ମନେ ରଖ ସେନାଧ୍ୟକ୍ଷ କାଳଦଣ୍ଡ, ମଣିମା, ଯେପରି କୌଣସି ଦେବତା ଚକ୍ରାନ୍ତ କରି ଭାଙ୍ଗି ନ ପାରନ୍ତି ମୋ ମାତା ନାଗ ମାତା ପୂଜା। চিন্তা মুক্ত হুন্তু মণিমা। দেবতাঙ্কর কূট চক্রান্তকু ধূলিসাৎ করিবার সামর্থ্য এই সেনাধ্যক্ষ কালদণ্ডর যথেষ্ট শক্তি ଅଛି। কালদণ্ড মণিমা, কালদণ্ড, চিন্তা ন কর, চিন্তা ন কর, এবে যাଉଛି অবন্তী নগর, চিন্তা ন কর। দেবতাঙ্ক কথা চিড়িলানি মোর মাথা। শুনি দেবতাঙ্ক কথা চিড়িলানি মোর মাথা। রক্ষা করিবি রাজা চন্দ্রধর, চিন্তা ন কর। অটে কালদণ্ড, ছড়েকে কাটে মুন্ড। ওহি অটে কালদণ্ড, ছড়েকে কাটে মুন্ড। মোর তো চাও দেখি সুমন কর, চিন্তা ন কর। ধরিব ধন্য ধন্য তুমি সাহসী শক্তিমান সেনাধ্যক্ষ কালদণ্ড। ତୁମ ଉପରେ ମୋର ଯଥେଷ୍ଟ ଭରସା ଅଛି। ତୁମେ ଖାଲି ସେତିକି କରିପାରିଲେ ଏ ମର୍ତ୍ତ୍ୟରେ ଚାଲିବ নাগ পূজা। জয় মাতা নাগ মাতাঙ্কর, জয় মাতা নাগ মাতাঙ্কর, জয় মাতা নাগ মাতাঙ্কর। মতে থর বিদায় দিন তো মণিমা। কালদণ্ড ଆଜିଠାରୁ ମର୍ତ୍ତ୍ୟରେ ଚାଲିବ ମୋ ମାତା ନାଗ ମାତା ପୂଜା। ଆଉ ଯେ ମୋ ମାତାଙ୍କ ପୂଜାରେ ଘଟାଇବ ବିଘ୍ନ, ମୁଁ ତାକୁ ଦେବି ଯନ୍ତ୍ରଣାରେ କାରଣ ମୁଁ ହେଉଛି ପ୍ରବଳ ପ୍ରତାପୀ ମହାକାଳ କଳି।